ନମସ୍କାର କୃଷକ ଭାଇମାନେ, ମିଷ୍ଟର ତୁଫାନ ବ୍ଲଗର ଚାଷୀ ଜଗତରେ ଆପଣଙ୍କୁ ସ୍ୱାଗତ। ଆଜି ଆମେ କଥା ହେମା ଏନ୍ତା ଗୁଟେ ଭୁଲ ବିଷୟରେ, ଯେନ୍ ଭୁଲଟା ତମର ମାସ ମାସର ଶ୍ରମକେ ବ୍ୟର୍ଥ କରିଦେସି। ଆପଣ ଧାନ ବୁନଲେ, ଘାସ ସଫା କଲେ, କେତେ ଯେ ପରିଶ୍ରମ କଲେ, ସାର ଦେଲେ, କିନ୍ତୁ ଶେଷ ସମୟରେ ଯଦି ଠିକ୍ ଜିନିଷ୍ ଠିକ୍ ସମୟରେ ଦେଲ ନାହିଁ, ତେବେ ତମର ଆଶା ମାତ୍ର ଆଶା ହିଁ ରହିଯିବା। ତମର ଭାବନା ଆସେ, ମୋର୍ ଫସଲ ଖୁବ୍ ସୁନ୍ଦର ହେଲା, ବଢ଼ିଆ ହେଲା, ବାଲି ମଧ୍ୟ ଭଲ୍ ଆସୁଛେ, ଫେର୍ ଭି ଦାନା ଖାଲି କ୍ୟାଁ ଯେ ହେଉଛେ? ଉପଜ ଦେଖବାକେ ଭଲ୍ ଲାଗୁଛେ, କିନ୍ତୁ ନାଇଁ ହେବାର୍ କ୍ୟାଁ ଯେ? ଇ ପ୍ରଶ୍ନ ଅନେକ କୃଷକ ଭାଇମାନକେ ଚିନ୍ତା ଦେଇଥିସି। ଇଟାର ଉତ୍ତର ଲୁଚିଛେ ଆପଣଙ୍କର ଫସଲର ସବୁଠାରୁ ନାଜୁକ ସମୟରେ, ସେ ଯେତେବେଲେ ବାଲି ନିକଲୁଥିସି, ଯାହାକେ ଆମେ ଗର୍ଭାବସ୍ଥା କହେସୁଁ। ଇଟା ସେ ସମୟ ଯେତେବେଲେ ଗଛକେ ମାତ୍ର ହରା ଦେଖବାରଟା ନିସେ, ସେଥିରେ ଜୀବନ ଆଣବାକେ ପଡ଼ସି। ଦାନା ତିଆରି ହେବାର ସମୟ। ଏବଂ ଇନ ଗୁଟେ ଆମେ ସବୁଠୁ ଅଧିକ ଭୁଲ କରିଦେସୁଁ। ତମେ ଦେଖସ ଫସଲ ହରା ଅଛେ, ତାର୍ ଲାଗି ଭାବ ଆଉ ଟିକେ ୟୁରିଆ ଦେଇଦେଲେ ଭଲ୍ ହେବା। କିନ୍ତୁ ତମେ ଜାଣସ କ୍ୟାଁ, ଇ ସମୟରେ ଦିଆଯାଇଥିବା ୟୁରିଆ ଆପଣଙ୍କର ଫସଲର ସବୁଠାରୁ ବଡ଼ ଶତ୍ରୁ ହେଇଯାଏସି। ଭାବ ଆପଣ ଜଣେ ଶିଶୁକେ ଶକ୍ତିଶାଳୀ କରବାକୁ ତାକେ ମାତ୍ର ଭାରୀ ଖାଦ୍ୟ ଦେଲେ, ସେପରି ଆମର ଫସଲକେ ସାଙ୍ଗେ ମଧ୍ୟ ଘଟସି। ଯେତେବେଲେ ଧାନ ଫସଲ ଗର୍ଭାବସ୍ଥାରେ ଆଏସି, ତେବେ ତାକୁ ସବୁ ଶକ୍ତି ଦାନା ତିଆରି କରବାନେ ଲଗାବାକେ ପଡ଼ସି। କିନ୍ତୁ ଯଦି ଆପଣ ସେ ସମୟରେ ୟୁରିଆ ଦେବେ, ତେବେ ଗଛ ସେ ଶକ୍ତିକୁ ଦାନା ନୁହେଁ, ତାଣା ଓ ପତ୍ର ବଢ଼ାଇବାରେ ଖର୍ଚ୍ଚ କରିଦେବା। ତାପରେ କାଣା ହେବା? ଫସଲ ଅଧିକ ହରା ଓ ଲମ୍ବା ହେଇଯିବା, କିନ୍ତୁ ତଣା ଦୁର୍ବଳ ହୋଇ ଫସଲ ଗିରିଯିବା, ଯାହାକେ ଲଜିଂ କହେସନ୍। ଉତ୍ପାଦନ ଅଧିକ ନି ହେବାର୍, ଦାନା ଖାଲି ଓ ହାଲକା ରହିଯାଉଛେ। ଘର ଭଲି, ଯାହା ବାହାରରୁ ସୁନ୍ଦର ଦିଶେ, କିନ୍ତୁ ଭିତରୁ ଖାଲି। ତେବେ ପ୍ରଶ୍ନ ହେଲା, ଇ ସମୟରେ ତେବେ କାଣା ଦେବାର ଉଚିତ? ଏହାର ଉତ୍ତର ଦୁଇଟା ବିଶେଷ ପୋଷକ ଉପାଦାନରେ ଲୁଚିଛେ, 0-52-34 ଏବଂ ବୋରନ। ଇଟା କେନ୍ସି ଯାଦୁ ନୁହେଁ, ଇଟା ବିଜ୍ଞାନ ଆପଣଙ୍କର ଫସଲର ଆବଶ୍ୟକତାକେ ଧ୍ୟାନରେ ରଖି ତିଆରି। ଆସ ବୁଝମା, 0-52-34 ହେଉଛେ ଗୁଟେ ବିଶେଷ NPK fertiliser, ଯେଉଁଥିରେ ନାଇଟ୍ରୋଜେନ 0%, ଫସଫରସ 52% ଓ ପୋଟାସିୟମ 34% ଥିସି। ଯେତେବେଲେ ଧାନ ଗର୍ଭାବସ୍ଥାରେ ଥିସି, ତେବେ ତାକେ ସବୁଠୁ ଅଧିକ ଫସଫରସ ଆର୍ ପୋଟାସିୟମ ଦରକାର ହେସି। ଫସଫରସ ମୂଲର ବିକାଶ, ଶକ୍ତି, ଯାତାୟାତ ଆର୍ ଫୁଲ୍ ଗଠନରେ ମଦତ କରସି। ପୋଟାସିୟମ ଫସଲକେ ରୋଗ ଓ ପୋକା କାମୁଡ଼ାନୁ ସୁରକ୍ଷା ଦେସି। ଦାନା ସଂଖ୍ୟା ଓ ଓଜନ ବଢ଼ାଇ ଦେଇଥିସି। ଦାନାକେ ଚମକ ମଧ୍ୟ ଦେଇଥିସି। ତ 0-52-34 କେବେ ଆର୍ କ୍ୟାଁ ଯେ ଦେବାର ଉଚିତ? ଗର୍ଭାବସ୍ଥାନେ ବାଲି ନିକଲିବା ଆଗରୁ 10ରୁ 15 ଦିନ ପୂର୍ବନୁ ପ୍ରଥମ ସ୍ପ୍ରେ କରନ୍ତୁ। ଦ୍ୱିତୀୟ ସ୍ପ୍ରେ ବାଲି ପୁରା ନିକଲି ଦାନା ଭରବା ଆରମ୍ଭ କଲେ। ବୋରନ, ଇଟା ହେଉଛି ଦାନା ଗଠନର ଚାବି। ଫୁଲ୍ ଯେତେବେଲେ ଆଏସି, ସେଗୁଡ଼ିକ ପରାଗଣ ସଫଲ ହେଲେ ମାତ୍ର ଦାନା ହେସି। ଯଦି ପରାଗଣ ଦୁର୍ବଳ ହେଇଯାଏ, ତେବେ ଦାନା ନାଇଁ ହୁଏ। ବୋରନ ପରାଗଣ ପ୍ରକ୍ରିୟାକୁ ଶକ୍ତି ଦେଇଥିସି। ଫୁଲରୁ ଫୁଲକେ ଯି ପାରବା ଲାଗି ପରାଗଣ ନଳିକା, ପଲେନ ଟ୍ୟୁବ୍ ଗଠନରେ ସହଯୋଗ କରସି। ଇ ନଳିକା ଗୁଟେ ପୁଲ ଭଲି କାମ କରସି ଓ ବୋରନ ସେହି ପୁଲର ସିମେଣ୍ଟ ଭଲି ଅଂଶ। ତେଣୁ କୃଷକ ଭାଇମାନେ, ଗର୍ଭ ଅବସ୍ଥାରେ ୟୁରିଆ ବନ୍ଦ କରନ୍ତୁ ଏବଂ 0-52-34 ପ୍ଲସ୍ ବୋରନ ବ୍ୟବହାର କରନ୍ତୁ। ଇ ସମୟରେ ସଦୁପଯୋଗ ଆପଣଙ୍କ ଶ୍ରମକେ ଲାଭରେ ପରିବର୍ତ୍ତନ କରିଦେବା। ଯଦି ଆଜିର୍ ଭିଡିଓ ଆପଣକେ ଭଲ୍ ଲାଗଲା, ନିଶ୍ଚୟ ଆମର୍ ଇ ଚ୍ୟାନେଲକେ ଲାଇକ୍ ଆଉ ସବସ୍କ୍ରାଇବ୍ କରବେ, ଯେନ୍ଥି ଲାଗି ଆମେ ନୂଆ ନୂଆ ଭିଡିଓ ଆନବାକେ ପ୍ରୟାସ କରମୁ। ଧନ୍ୟବାଦ।